ข้าก็ไม่ละบ่ကိုဗစ်ကာလမှာဖြတ်သန်းတာတော့တိတ်တော့ရင်းပြီးပါဘူးခုနပြောလို့နိုင်ငံတော်ရဲ့နဲ့အားလုံးပြည်သူပြည်သားတွေရဲ့တိုက်တွန်းချက်နော်နှိုးဆော်ချက်ဒီစကားလေးတွေကိုကိုကတီဗီကလည်းလာနေတာပဲအားဓာလေးတွေကိုလိုက်နာပြီးတော့အိမ်မောကအိမ်အောက်ကိုလုံးဝမဆင်းဘူးကိုမဆင်းဘူးကိုဘယ်နှလားရှိလဲကဲအလုံးစုံရှိနှလားလောက်ရှိလားနော်နလားလောက်တော့တဲ့မှာမရှိဘူးညနေဆောင်တော့ပဲအေးရှိပဲထွက်တယ်အခုထွက်တာမှဘုတနည်းရပဲခဏလေးအပြင်ကလေးခဏဒီထွက်တယ်ဒါပဲမထွက်ပါဘူးဘာလို့ဆိုတော့ကို့မှာမြေးလေးတွေလည်းရှိအောင်သားသမီးတွေလည်းရှိတယ်မြေးလေးရှိတယ်ကို့ကြောင့်ယောဂကူသွားမယ်အားလုံးကတော့အမျိုးငါပြုစုပြုတော်ခဲ့တဲ့မနုဿလူသားလေးတွေပြုတ်သွားတော့မှာပဲဆိုတော့ထိမ့်သိမ့်တယ်လို့ဟောတယ်အခုတော့လွင်တွေထွက်တွေနေပြစ်တယ်ကိုဖေးကျေးဇူးတွေပေါ့မိမဆိုလဲခါလဲဆိုရင်မိမရေငါဘယ်ရောက်နေပြီဟာငါကြောက်ဆဲဟာငါဘယ်စကမ်းရောက်နေတယ်အမုံရွာဟောဒီစားအေယောက်ဒီတိုင်းရောက်နေတယ်မိမနဲ့တွေ့ချင်းမရှိဘူးအခုတော့မိမနဲ့တွေ့ချင်းဟာနှစ်လသုံးလလောက်နွေးနွေးထွက်ထွက်နေရတာကိုဖေးကျေးဇူးကိုဖေးကျေးဇူးတင်ရတော့မလို့ဖြစ်တယ်မိမကလဲကိုမျက်စိအောက်ကအပြတ်မခံဘူးဒီရပိုင်းမှာဘာတော့တော့မရခိုင်းရတာဘူးဘာလုပ်ပြီးပေါ့ညာလုပ်ပြီးပေါ့မိမအလုပ်လုပ်ပြီးနေရတယ်ဒီခါလေးချိန်ပါလားမိမနဲ့တော့၃ပြီးပေါ့လားဒါမှမဟုတ်၆ပြီးပေါ့လားအဲအဲ့ဒါတော့လိုက်နာရတယ်၆ပြီးညာအိတ်တာတော့၆ပြီးတော့တကောင်ကျော်တော့အိမ်မောကြပြီးသူကသူလှိမ့်သွားတာတော့မသိဘူးပေါ့ကွာညာမလေးပေါ့ခေါ်လာမျိုးပါရှိတာအဲချော့ပြီကွာမရှိပါဘူးသူကလည်းအလိုက်သိသွားနဲ့နောက်ဆုတ်တယ်ကိုကသာရှိတူရင်တူတာပြောတာအိမ်မှာပဲလားအဲလုတ်နေတာပြီလုံနေမှာဒီကိုဗစ်ကာလမှာတော့အိမ်အလုတ်ကတော့ပြီလုံနေဆိုတော့ဘာမှမရှိဘူးအဲမိမပဲအဲသူခိုင်းတာလေးဘာညာလုတ်တာပေါ့နော်ဒါတော့အလုတ်ရှိပါတယ်အိမ်အလုတ်ကတော့ဒါတော့ကိုကလုတ်ဖို့လုံနေအချိုးမကြိုက်သူကအော်သေးတာပေါ့ကွာမိမခိုင်းနေတာတော့မရအေးပေါ့ကွာမိမကစီချိုသွေးလို့ရှိတယ်လေစီချိုသွေးလို့ရှိတော့သူစေစားတယ်ကွာရေခွက်ယူပြရတယ်ရေခတ်ပြရတယ်ဘာရဒီလုပ်တယ်ပါပဲဒီကိုဗစ်ဖြစ်လာတဲ့အတွက်ဒါငွေကြေးတော်တော်များများငွေကြေးတော်တော်များများဆိုရှယ်မီဒီယာမှာရှိကြတယ်ပေါ့ရှိတာပေါ့ရှိတာပေါ့ဟုတ်ကဲ့ရှိတာပေါ့အဲရှိတာပေါ့အခုတော့ကိုဗစ်ပြပြတယ်တော်တော်လေးဆုံဆုံမှုတွေနင်းနာမှုတွေဟိုအဲ့ဒါတွေရှိတာပေါ့ဒါပဲကိုလည်းယူကျုံမရပါဘူးစိတ်ထဲလည်းမကောင်းပါဘူးဟိုဒီနေ့ကကာတွန်းလေးတောင်မှစောက်အဲ့စောက်ဆောင်ထဲမှာကာတွန်းလေးဖတ်လိုက်ရတာကာတွန်းလေးဟဲအောင်နဲ့မင်းဘဝမမြင်နိုင်တော့အောက်ချစ်မလွတ်နဲ့ကုလို့ချစ်မှာခတ်တိနဲ့ငတ်နေတဲ့လူတွေယူရဲဆိုကိုကအဲ့ကာတွန်းလေးဖတ်ပြီးတော့ငခါသုံးကနဲ့ဖတ်ပြီးတော့နဂါသုံးကဖတ်တယ်နဂါသုံးကသလုံးရှိရတယ်ကောင်ကြိတ်ကြိတ်ပြောကြည့်ရတာကာတွန်းကလည်းတော်တော်ရှိရပါတယ်တော်တော်မြုပ်မြူပြီးတော့အင်းမဟုတ်ဒါမြန်မာပြည်ကပြီးပါရင်ကိုနန်းနေဆွဲထားတယ်ကိုဗစ်ကာလအပြီးသွားရင်ပါရင်သုံးမယ်ဆိုပြီးတော့အဲအဲ့ဒါကတော့မင်းပဲဟုတ်ဘာငါဘာလုပ်မယ်ငါဘာလုပ်မယ်ဆိုအခုတော့ပြက်လုံးနေရေးနေပြက်လုံးနေရေးနေဆိုတော့ဟိုဒီမျက်ချေကနေပေါ့ဒီကိုနန်းကနေပြီးတော့ဒီပြက်လုံးနေကိုမိုးဒီနဲ့မြောက်တွဲဟိုရှေ့တုန်းကသမစဉ်ပြက်လုံးလေးတွေလို့ဖို့ကိုအဲ့ဒါလေးတွေ10မိနစ်စာ10မိနစ်စာပြက်လုံးလေးတွေရေးပါဟိုရှေ့တုန်းကသမစဉ်လေးတွေကိုရေးပါဆိုတော့အခုပြက်လုံးလေးတွေရေးနေတယ်ပေါ့ဟိုရေးတဲ့ပြက်လုံးကဟိုစကမ်းကထွေးလခွေးမနဲ့ညာတယ်လို့ဖြစ်နေပြီဆိုတော့အဲ့ဒီပြက်လုံးလေးတွေရေးတာအဲစကမ်းကထွေးလခွေးမနဲ့ညာတယ်လို့မင်းတို့လုပ်ပုံတွေကစကမ်းကထွေးလာခွေးမနဲ့ညာသလိုဖြစ်နေပြီဟာစကမ်းကထွေးလာခွေးမနဲ့ညာတာဘယ်လိုလဲဗျာ
สังฆาถ้วยละคุ้มมาเนี่ยญาติรอตระอุก็อ้องกูก็ไม่เจนัดรออฉองลุเลยဆိုပြီးတော့မเจนัดဘူးလीဘယ်เจนัดမလဲกว่าคุ้มมาကောင်းတာဟမ်ဘာကဘာကောင်းတာလဲပေါ့ဟိုသိစိတ်တာကောင်းတယ်သဘောကောင်းတယ်အော်အဲ့လိုလို့သတ်မှာအဲ့ကဲလှုပ်သွားမှာဘုရားကစကံကထွေးလာคุ้มมาเนี่ยညာပါပြည့်စကံကထွေးလာคุ้มมาเนี่ยညာတော့ตระอุก็อ้องกูอ่ะอฉองลุเลยဆိုပြီးတော့မเจนัดဘူးလीမเจนัดတော့အသေးသတ်မယ်ဆိုပြီးလေးတနတ်က
一定要快看下来的。他说嘛，阿多面子拉的，拉米的把一样，阿多面子，搞不，搞不阿多面子，阿多面子搞摩托搞不巴拉的拉乌阿的，那不加加搞到没干够没，那不加加搞到干够没哩，就阿来跟我讲嘛阿来，哦，被，哎阿阿阿牛哩哩啵，嘛哩。啊，好的好的，阿边阿兰，阿边阿兰，你的。好，那是起码，这老师大家了啊，我呢，农业部那里的目标，咱们这边做不了，不能帮忙啊。阿哥，把路崩山庙子了，第六把呗，你弄完了，到姑娘那里，我话里长嘛咯，第里头里呢。我那边嘞，别弄地摊，我弄我地摊摊嘞，别弄我，哎，地摊嘞，把那边的古道，在基本要多少，我讲有看嘞，林嘞，地林嘞，这老百多少不？嗯。五零年嘞，什么家嘞？哎，么什么家嘞？路那么好，哎，那边玻璃有气呀，都热多嘞，你看这里地玻璃就地玻璃那松嘞，湖北区湖北那松嘞，多少？包了多少？哎，就接触点嘞，知道。哎，别表皮皮，你要咋再没表？表皮皮。对啊，别老说话嘛，那我别老问，都别难表嘛。啊，别难表，别难表，别老里古就老出来。是咯，都把那个古毛里把单嘞，是咯，我把地里了，是吧？都要有广告呢，地广呢，这里广呢，我无力啊。啊，买地来着。我讲嘞，我冇理你，阿妈的阿弟阿叔是的，是的，包了说咯，地老家务，地有钱老家务，出来对那阿叔，接受钱，阿他冇理呗，他年过路面啊，接受钱冇理，他不喏，那叫做接受点嘛阿叔，古毛多里都古毛，都那样。地东阿个不露撇了，不露撇了，是咯？哦，骨头干就白包喏，里头的多还比较黑的。哎，里头个晒了也没你马家东阿穿，哎，亏马不杀比较。东阿大爷面上阿木牙，里头的牙咯，他他妈的苦啊呗！啊，妹妹彪彪，阿伯彪彪，今年阿爸不一起的，不老白今年阿爸爸，你说他哪来木一起的是吧？古木古木的。古毛里呢，古毛里有看呢，底下边呢边呢有呢，是吧？到黑边到，底边龙啊嘞，比如他表达不呢？晒干净，啊，看的干净，没有呀嘞，这个是吧？边龙好命哩，俺来讲表达不？边龙得龙哈，边龙得龙哈喽，弄啦弄到底，要不要？给你拿来问呢？哎，拿吧，拿喽。不在面路当为那么，哪把面路？哎呦，弄啦弄啦，这个来的有表表嘞，别弄得弄哈。得人妈妈也记得，人妈妈也记得，就别弄讲我们叫来得人妈妈路，对你那里去的喏，没一样那里，哎呦，人妈妈得人妈妈面哪模样？这边都得好呢，的催眠你的别弄。这是第三，打到家务嘛不？好啦，这是第三别弄哩，打到哪张布啦？这是第三，哦，这是第三别弄啊！乌鲁古人摘的，跟你摘的，俺那不是我老太太，皮皮腿，背上没毛没毛几多，皮皮腿啊！这是第三别弄，第二天又老太太，
ที่กลิ่นมาเรียกเลยก็ไม่ได้เมียน่าก็เลี้ยวตัวเลี้ยวแค่จีนันปาร์มิชันลูตุเล็บอยู่ว่ามาเว้ยกูกูเรียนกูจีบดอกแม่ตัวจ้าลูด่าไปจ้าไปเลยตาดูมุ้งมุ้งกันเนี่ยอู้อู้โอ้ดูดูชิโนมาพี่เข่งเงี้ยเลยกูเรียกเดี๋ยวสัตว์ทวีตโน่นอะไรอังกฤษเลยแท้กันทวีตโน่นอะไรด่าสิด่าสันเปลี่ยนลงนี่ด่าลีแต่ลีมาโมยจีเดียลูน้องๆๆตาดิบ่กูเรียกไม่ได้บ่จ๋าแต่จ๋าบ่รู้นี่กว่าจ๋าอุโมริยะอู้ออเด้ลีนี่จีเด้อุโมวะอู้ออเด้ต้องเนงเด้ดาจ๋าโกโกเนี่ยขอเราโอ다음에ตูรุเนี่ยเอาจ๋าได้มาหูรึมิราอุโมเนี่ยอุโมริยะแลจีจ๋าเด้ตูรุอะตูก็เลุเนี่ยมะเด้อุอะเปิมาอุโมริยะบะพยาชิโกเด้กูโมวะไอ้แม่ไอ้กระไดไปมาพยาชิโกสิเนี่ยกระไดไปมาปั๊บดาบ่วยบ่วยกะราอูบ่วยงาเราปอดอูอดิบะมาเอ้นี่ๆไอ้แม่พยาชิโกดาอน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 านี่มานี่อนอนอนอเมียนะอะตันเจเรเนี่ยเจเรเปี่ยวเนี่ยเปี่ยวไอ้หมออย่ามูเนี่ยเขาอย่าบอกกูหลั่นจิอ่ะพยาชิกูล่ะพยาชิกูล่ะพยาธิการยาได้นี่จะเจเจยุไม่ยาได้เนี่ยจะว่าชาไอ้ยีอ่ะตัวเนี้ยกว่าอะเปียมากูอุดได้เนี่ยไม่ได้เอากูเนี่ยชิกันตู้ပြောนี่อ่ะแห่จิก็อ่ะจิพยาชิกูมาเผาะบ่ตู่ไล่หนาวเฉยดิบ่เออไอ้ลูกหาตาลีที่เปียวสมัครลีที่บ่าวพ่อมาแม่อ่ะลูกเปลี่ยนเตียะลูกมาเตียะเลยสิแกจ้ะตูรุเนี่ยลูกบ่โหมันเตะจ้ะสู้อะเปิมมาดิไอ้ลูกแต่ว่าซะดูนอกตรงเนี่ยเปลี่ยนเตียะได้ไปเลยสิแกแม่หมูทีลูกอย่าผิดอ่ะหมูโหสกานเนี่ยสกานเนี่ยซ่าล่ะสกานเนี่ยซ่าโหมันทิกะลุซ่าล่ะโหโหว่าอูโมริอูโมริอ่ะรอตัวติขันมาหูว่าหัวสกาเนี่ยมุมๆเนี่ยสกาเนี่ยซ่าบาเปิ้ลโทรกันละหลุดได้เอญาจายเนาะไอ้สักข่มมออ่ะจายเนาะก้องน่ะเนี่ยตาตุบดูอ๋องก้องน่ะเนาะตาละจิมอตุบดูอ๋องก้องน่ะตะเก้บาเป้ตักกูประสัดสิมีอ๋อตัวเรากูรีวิวอ่ะมันละตาหลุดได้ลูชินเนาะดิบาเงยโซอ่ะชื่ออ่ะเนี่ยยืมตอนเนี่ยเนี่ยไงรู้ว่าชื่ออะไรนี่รู้ป่ะเนี่ยเอาโหโหตัวเดียวอ่ะโอเคกันเตียะป่ะเว้ยตัวกันเตียะไอ้เนี่ยบลูผิดเลยสรกันเตียะตะโลอ่ะเรามาต้วยมิดีดิตะโลอ่ะบลูต้วยมิเลยสรตาโหล่แหมัดทันเนาะหลูเนี่ยกันเตียะสรโกอ้อเด้มอมอ่ะมอมอรอขอเลยกูมอมอมอโกบ่มีจริงอุโมริตาอะเออนี่มังกองตลอดนี่อเป้ตาผิดอยู่เลยอ่ะทีละกลีไม่ชื่อยากอะไรบ่ไอ้กองจิมิ้งจิตะเถิงไม่จึบฟูกุมโมริตาตะเถิงไม่จึบฟูปอกพอซะสิอะนี่เนี่ยมองน่ะตะเถิงไม่จึบฟูจนเราပြောให้ยูงะหม่อပြောด่างะหม่อပြောด่ายูงไล่ไอ้กุมโมริตาตะเถิงไม่จึบฟูပြောให้ပြောให้นะเอาล่ะยูงกุมโมริตาตะเถิงไม่จึบฟูน้อเนี่ย3อย่างนี่จะมุ้ยล่ะโกกุมโมริตาตะเถิงไม่จึบฟูเบ็ดตัดไหนมั้ยฮล่ะเบ็ดตัดไหนมั้ยเปียวยินเปียวยินอ่ะนี่เปียวตัวตอตะลิ้นละมาตีตัวอ่ะกูมองฮล่ะตะลิ้นไม่จบฟูโหลเปียวနေยินจ๋าเนี่ยไอ้กูโมริตาปะพ่อว่าบ้าผิดไม่เกยฟูตัวตีตัวอ่ะอะยังตีตัวอ่ะเลยกันเรียกกูเปียวปัดอ่ะไอ้กูโมริตาอ่ะแหละนี่ได้ไม่ค้านน่ะสู้กุมารีดาဆိုတော့ပေါင်းတင်ပိတ်ဆွေပေါင်းတင်ပေါ်တာတွေကများတာဟုလို့လာကြည့်ကြတာတာတို့လဲလာသူလဲလာကြည့်တာกุมารีดาအေးပေါ့ပေါ့ကြီးတာတို့သိမ့်မှန်ဒီပေါ့ပေါ့ကြီးပေါ့ကြီးနော်ပေါ့ကြီးလဲအေးကျမကြီးလူဆိုင်တော့တာလီရောဘာမုံစားမလဲရောမုံလေးရောလာလာမေးရတာလာလာမေးတာပေါ့ယူလာမေးတဲ့လူတွေကနောက်ပေသွားတယ်ခုနေ့တော့မဖြူပေါ့ပေါ့ယူလာမေးသေးတယ်
อกูไม่ชื่อหรอกอีนิมกองรู้ดิโหอะโหเว้ยนอกจากกูร้องยีเสียပြောดิโอ้ว่ะดิเพิ่นน้อตีน้อเนมกองน้อน้อมลาอู้ดิเอ้มลาอู้กะโลแม้ลาไม่ได้หลูดิเต้ซ้อดิโลงาแลเต็มมาจอกโลชีดาบ่ตาบ่รู้ပြောไล่บ่เลยดิเพิ่นหลูน้อซออู้ว่าลบบ่ไก่บ่กูเรียตะหยอกซะไล่ตะหยอกเนี่ยหั่นน่ะเว้ยบ่าပြောด้วยบ่าပြောတော့มั้ยซะบ่าเปลี่ยนลงเปลี่ยนน้องก็บ่าไล่มั้ยซะทีนี้ทีมาตลอดเนี่ยမျိုးบ่กองน่ะตัวอซอซะมาน้อพี่တော့กูโมรี่ก็ตัวซ้อล่ะซ้อๆเป็ดอ่ะเนี่ยลูกซ้อพี่แล้วน้องซ้อแล้วว่าไล่ขอไล่ซ้อไล่ไล่ซ้อแล้วขอไล่ซ้อซะมาตัวอวาดบ่ดิชนเอาซะล่ะเนี่ยอต้วยญีมาบรรณทมาเนี่ยถูกแกบรรณทมาก็อเป้บละโกท้วนก้าวนี่เนี่ยไปแม่หนูไม่ใช่ไม่ท้วนได้ไปแม่หนูใช่ไม่ท้วนได้ดิชนเอามาลูกไปอฉิเสร็จดิชนเอาซะล่ะอ้งเนี่ยอคันนบีนะไล่ป่อนัวนี่นัวลูกเว้ยนัวบีนบีนะไล่สิอ้งอคันอคันจอกซะล่ะลูกฮะปาระอุโมงอ่ะตอเรอนุปัญญาแท้มาปาเรဆိုတာตั้วยูตกแกละลูชนนอนแลยูตกแกละต่อပြီးတော့ตู้โอเลยจ้ะตู้ชิมาสาระบ่ไม่อยู่เยอูสาระบ่ไม่อยู่เยอูอายุเองไปซ้ําหมองเหมี่ยเหมี่ยคนเนี่ยตู้ไม่ต้องให้อะตู้มัดตาคนเนี่ยเค้าไม่เอาไปได้สาลีตู้ต้องแกลุซองตัวปันพันพันไปแล้วไอ้ตาก็อยู่ในสาลีโอ้นักข้าว3อ่ะ5ท่องเลยยาพี่ซะสิหมอคงหมอจะกูได้ต้องหมั่นมีดีกูว่ามาอลูตาลีเลยสู้ฮะตาลีเลยสู้ครับคุณหมอเอ้อบ่อายะคลีบ่เลยตูรอดอเม็ดเปาะเลยอเม็ดตู้เป็ดลงนี่ก้าวเลยโอ้เยอายะไม่ต้องเลยยะต้องดอกไม่ก้าวมุเนาะเด้อมีมาป่าเองကောလာအမောလာပြည့်လုံးကြီးသူပြည့်ခဲ့ပြည့်လုံးကြီးဘုရားနာရောဒါလိုလေးခံစားရလို့စိတ်ကစားစားရတယ်ခါတလေကတော့ဟိုတနေ့ကတော့ပြည့်လုံးပြည့်လို့တော့မှမင်္ဂလာဆောင်ခြင်းအုံးဖဲ့မင်္ဂလာဆောင်ဆိုမှကြည့်ရကြည့်ဘူးလားမသိဘူးဟိုကိုတဲ့ညောင်းကဂျိုင်းတောက်နေလေဩသူကပြောသေးတယ်အဲ့ထက်မဲ့ပြီးသွားတာမတ်စပယ်ကိုကမိမမတ်စပယ်ကိုကသရိုးသားအဲ့ဒီမဲ့ကိုတဲ့ညောင်းကိုတဲ့ညောင်းနဲ့ကိုကောပဲရှိတော့တယ်ကိုမသေးပြီအဲ့ဇက်ကောင်လေးကမဆက်ပဲသေးပြီကိုပီစီသေးပြီအဲ့ဒီကဇက်ကောင်ဇက်ကောင်က9ယောက်အဲ့ထဲမှာတုပ်ဆောက်တယ်အဲ2ယောက်တည်းရှိတော့တယ်လို့အဲ့တော့ပြောပြတယ်ဟုတ်တယ်လောကမှာသွားသေးတယ်အဲ့ရကျွန်တော်တလောကမှာตัวละกูนี่ก้องล่ะนี่ก้องเนี่ยบาเนี่ยตัวตั๋วเลยตั๋วเลยอะกูแลมะแน่เพียงตะเบ็ดก็แล้วสุยแล้วตั๋วมั้ยบ่กูสิเจอเจอตั๋วอยู่แล้วเอาดิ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 ลงดิยุคสมัยมาดูนะยุคสมัยกูตรงเอาล่ะเสียอูโมอูโมดิบ่อ๋อเอาดิเจซุရှင်บ่เจซุရှင်ตู้ซั่วขอตั๋วล่ะรู้ရှင်ล่ะตู้อารมณ์เดต้าเนี่ยเสร็จไม่เสร็จไปลุกๆยาได้กันอยู่ยาได้ลุกๆยาได้เสร็จแล้วพี่ကိုတွေ့ပြတာဒါတာကူအကယ်ဒမီအသတွေ့တာတော့ဆရာဦးနန္ဒဆရာဦးနန္ဒဆုံးပါသွားတယ်လေဆရာဦးနန္ဒဆရာဦးနန္ဒနဲ့တွေ့နောက်ဆရာသောမင်းဦးအောင်းအောပါအများကြီးပါပဲကိုဒါတာတန့်စင်အောင်ကိုမြေချက်မှာမြေချက်ကိုဝင်နိုင်လို့ကျေးဇူးပါပဲကိုဝင်နိုင်စပြီဟုတ်တယ်သူကိုယ်တိုင်ငွေထုတ်ပေးတာနောက်ဆုံးတော့မှမိမနေမကောင်းရင်လည်းသူကငွေထုတ်ပေးတယ်ပြောဘယ်လောက်လို့လဲငွေထုတ်ပေးတယ်ခုနပြောလို့ပေါ့ဆင်းရဲတဲ့အကြောင်းပြောပြတော့
ลูกชายเราสอดตัวอะไรแล้วส่วนเราช่วยโจลี่เราชิวมาเขามาช่วยโจลี่ไม่ชิวส่วนเราตัวไม่มาช่วยโจลี่เราใครนะช่วยโจลี่จะจับตาโก้ช่วยโจลี่ไปเลยซะมันมีดีเลยช่วยโจลี่เราได้ตัวโดยช่วยคุณเราสมมาตัวอีกบอกกูมองเทเดียวเราไอ้ช่วยไอ้ช่วยสอดไม่รู้ไม่มาช่วยโจลี่เราไปน้องมาตัวงานที่เรียกเพียบจะบอกนะ ก็เนี่ยเดี๋ยวเราตัวจริงใจของเราเนี่ยเดี๋ยวรู้อันนี้เราไม่เขาเดี๋ยวเราก็อ้วนอะไรเนี่ยเราเองอ้วนพาวดีอะไรสิเดี๋ยวเราลงมาอ้วนเปลี่ยนลงเสียแล้วบ่ตัวที่กูโม่ดีดูว่าเราหลงอ่ะกูเฮ้ยเดี๋ยวเจ้าหน้าเราโม่ดีโม่หลงอ่ะที่เต็มบุ้งเนี่ยก็เกิดเลย แต่เนี่ยชินเสียแต่เนี่ยเนี่ยชินเสียเปลี่ยนลงอ่ะแต่เนี่ยเนี่ยมาท้าบูเดี๋ยวเจ้าหน้ารู้อ่ะอะไรที่เปลี่ยนลงเจ้าหน้ารู้ว่าเสียแล้วอ่ะอู้เราเปลี่ยนลงเนี่ยไม่เสียไหนน้องกูโอ้ยกูอากูมาเบ้เนี่ยเปลี่ยนลงนี่บารีคนนี้พี่ว่าสุดหล่อก็เลยกูว่าเปลี่ยนลงนี่ก็เลยเสียเลยกูว่าเปลี่ยนลงนี่เสียเลยอากูกูจะที่เปลี่ยนลงเปลี่ยนแม่งยามมาโม่เนี่ยเปลี่ยนลงเปลี่ยนไปอะไรกูอากูเนี่ยเพราะเราเป็นมุน
กองเราตูลุกกันล่ะเนาะแต่เอาติมาบ่ฮั่นล่ะเออลุกกันล่ะตูน่ะสภาพเปาะบ่เหลื่อวมอมๆอ้าตลอดๆๆเออลุกกันล่ะญาติบาเป็ดลุเป็ดมั้ยบาเป็ดลุเป็ดมั้ยเนี่ยเป็ดลงเนี่ยไต่กูอ่ะชาจําไม่เป็ดลงนี่กูเลยพี่ว่าเลยอะกูตีตะกูมาชื่อแหละไอ้ไอ้เป็ดลงนี่บาดีสวยนะโหๆตรงอ่ะเป็ดลงนี่ป่ะอู้อ๋อเงินๆเนาะเสียเป็ดลงนี่เสียสมารีเนี่ยกูดิเป็ดลงนี่ดิดาลีดิเออเนาะเสียอุเสยอยู่นะตัวอ่ะเสียอุเสยอยู่อ่ะดาลีดิแท้ๆดาลีแท้แท้ไปเลยเสียกาโกโมดิเสียกูก็รู้เสียป่ะโกโมรู้เสียอุเสยอยู่ซะตูแล้วจะมาอีกไม่กล้าအဲပိသက်ကိုပြောကျင်တာကအထက်နိုင်ဆုံးပိသက်ပေါ်မှာစေတနာထားပြီးတော့မိုရီအော်အော်ကအခုပြလုံးအသက်တည်ခုတွင်ဖို့ပေါ့နော်ဟိုပြောတော့မှပြောတော့ဆယ်မိနစ်စာ15မိနစ်စာပြလုံးနေဟာရရှင်စေးတွေကိုတို့ဖို့စီစင်းနေပါလေလို့အားပေးပါအောင်တကယ်တမ်းရေကူးပြီးလေဘယ်ကလွှဲမှာလဲကိုယ်ကိုယ်တော့အခုเบี้ยล้วยไปတော့မသိသေးဘူးအဲ့ဒါကန်းလန်းတာကန်းလန်းထားတယ်เบี้ยล้วยအဲ့ဒါပြောတော့ပေါ့เบี้ยล้วยไปတော့မသိဘူးအဲ့ဒါအခုအဲဒီလကုံတော့သုစမယ်ဒီလကုံတော့သောသောသူတို့ရိုက်ကူဖွင့်မို့ဖွင့်မလားမသိဘူးဖွင့်နေနေကိုကိုစားရိုက်မှာပဲပြင်ရှင်တော့တော့နှစ်ယောက်နှစ်ယောက်ထဲသွားအောင်မယ်စအစအနေနဲ့ဆယ်တူတော့ဘိုးလုံးကပြတော့မဗရာကုရာဘဟိုတို့ဟိုးလုံးဟိုးရှိတော့ရှစ်ပြက်လုံးနေပေါ့ဟုတ်တယ်လူရှင်တော်လုံးမမဲ့တာအပြင်မှာဥေးပေါင်းနေဇာတိယပြည့်တပကံကာမညိုရိုးမရှိဘူးအဲ19နဲ့17နှစ်ကလေးကဇာတ်ထဲမှာဇာတ်ထဲလိုက်ပါလားဦးလေးနဲ့တော်ဒုက္ခခံတာပေါ့အမှားတော့ဒီว้าวโหช้านาเจนโลอนุปัญญาหลุดตาบ่ฮู้อนุปัญญาวาสนาปาโลอังคขันนาอนุปัญญาตลอดทุกข์ขันได้ตลอดอังคขันเกยได้อนุปัญญาตมานี่ดิดาอู้อ้อเดียวแท้มุ่งเนาะมะท้ออะเพมะท้ออนุปัญญาตมานี่อ่ะตลอดวาสนาจี้โลตะคะตะลิมะนะสาเนญาตาอลิมะมีดาอนุปัญญาตมานี่ชี้ได้เล่นเนยเนี่ยเล่นเนยเนี่ยเปล่าตะคะตะลิဒီမျိုးကနေဟိုမျိုးကပါကာနကဘူးသွားတာဒီကနေပြေကပါလမ်းမှာကပြက်နေလို့လမ်းမှာဥမောရဲ့ဥမောကြီးရဲ့ကိုရောတို့ခတောင်ကုတ်ကိုသွားတာလမ်းမှာကပြက်နေလို့ဓမေတနငတ်သေးတယ်အဲ့လိုဘွားတယ်ပေါ့အဲ့လိုငတ်ခံပြီးတော့အနုပညာပို့ပါနောက်ဗီဒီဗီဒီကြမ်းကြမ်းဆိုတော့ဇက်ကုံပေါ်မှာပျောက်သွားတာပဲငတ်ခဲ့တဲ့အကြောင်းနေတာအဲ့ကြအနုပညာကမှပျောက်သွားတာပဲ
ပြောသွားတာပဲဟိုနာမည်ပေးပြတာဟမ်ဟိုနာမည်ပေးပြတာဘယ်လိုလုပ်တာဟိုနာမည်ပေးပြတာလားဟိုနာမည်ပေးပြတာဆရာဦးထောင်ရှိန်ဆရာဦးထောင်ရှိန်နဲ့အဲ့စိတ်ပိုးကြီးညာပိုးကြီးတားတို့အဖေတို့အမေတို့ပြီးတာပေါ့ဒီရန်ကုန်မြန်မာပြည်မှာဟိုနာမည်ကြီးမင်းသမီးစိတ်ပိုးကြီးညာပိုးကြီးအငိတ်မှာအငိတ်ဒီရှင်တော်ကရင်နဲ့ကဲမင်းနာမည်အောက်အောဆိုပြီးရတာဒီရှင်တော်တို့ကခံခဲ့ရတယ်သင်ခဲ့ရတယ်ဆရာတိစီမှာဆရာတိစီမှာသင်ခဲ့ရတယ်ကလကဆွဲရတယ်ဇာထဲမှာလက်ကလေကလကဆွဲရတယ်ကလကဆင်းရတယ်လူရှင်တော်ပညာလူကျင်လုံးတော့တနေ့မှာနှစ်ကြက်ရတယ်တနေ့မှာနှစ်ကြက်ထဲရတယ်အဲလူရှင်တော်ပညာသင်တော့နှစ်ကြက်တဲ့အလူလုတ်သင်အဲ့ဒါတခါတလေများဆိုရင်ကိုပစံနဲ့ကိုဥမာညတားလို့လူကညပြတ်သားဒါရိုက်တာဆိုရင်နေရာလေးသူကြည့်လို့တော့စိတ်ကလေးတော့ဟိုတော့ဒူးရတော့စိတ်ကလေးခလေးရတဲ့တကြကလေးတွေကစိတ်ကလေးတော့ပြရတာညကြအခါနဲ့ကိုထဲအောင်လို့အဲစိတ်ကလေးကျေစုကြောင့်ထဲ့တယ်ရေကန်နောက်ဆုံးသတိပိုင်ကြတယ်တန်တက်ချိန်ပြီးတော့ကာချပြောက်ရောဒီခါမှလူမတွေ့လေအောင်အဲ့လိုအမှုပညာဒီခါတလေအဲရေကနေပြီးတော့ဒီခါတလေထွက်ရမှာနော်တချိန်ပြီးတော့ထွက်ရမှာထွက်ပြီးတော့ ਨੇ ဟိုကကလကချတာဘလောက်တော့ရေးတယ်ဆိုအဲရေကန်ရေကန်ကိုပါဖို့ရေးကိုမိကတ်လိမ့်ရသေးတယ်မိကတ်ဟိုကလိမ့်ခိုင်းတာမဟုတ်ကိုယ့်ကိုလိမ့်တာထို့ဇတ်စကားဆိုလုံးစိမ့်ပေါ့ဒီအရစကားနဲ့ဆိုအယူပေါ့ဘာယူလာဆိုအနုပညာယူယူတာဖြစ်ချင်တာခါမိကတ်ဒီလိမ့်ဒီအနည်းဒီလိမ့်အဲဘယ်ချိန်ကလိမ့်တာဆိုရုံတော်မခါသေးဘူးလက်ပတ်တည်းရောင်းတော့လူတွေပြေရုပ်တော့မသိရသေးဘူးတော့ပက်ကတ်တွေလိမ့်ထားတာလိမ့်ပြီးတော့ထွက်ရမလားလို့ခေါ်တယ်ညာကမယ်ပေါ့ကွာညာကြလက်ပတ်တွေလိမ့်ထားတာဖြစ်ချင်တော့မိုးရော်တော့အဲ့ညာမကပြစ်တော့ကျွန်တော်ကမကပြစ်ပေါ့ဆိုမိကကြီးနဲ့ဟာတလန်တန်းလိုက်ကြီးနဲ့ခေါ်တယ်ဒီလိုဒီညာမိုးရအားကြီးတုံတူရဲ့အာတုံတူရဲ့အများကြီးတုံတူရဲ့ဟိုလူကခိုင်းဒီလူကခိုင်းဟာလောက်ပြီးခဲ့အလုံးပေးတဲ့စိတ်ချမ်းသာခြင်း၊ကိုယ်ချမ်းသာခြင်းနဲ့ပြည့်စုံကြပါစေ။ကာယစိတ်ဓာတ်နဲ့လည်းပြည့်စုံကြပါစေ။နှာထာနာပြည့်ဝကြပါစေ။အဲမိုးရီအော်အော်ဟာရယာရှင်စည်းလေးကိုအပြီးအပြင်နဲ့ဟာသာပေးမှုလေးတွေကိုလည်းအလုံးရှင်ပြုံးနိုင်ကြပါစေ။